ܗܠܒܬ ܚܙܝܢ̈ܐ ܡܝܩܪ̈ܐ، ܕܥܪܢ ܡܢܘܟܘܢ ܒܬܪ ܡܐ ܕܚܫ ܠܢ ܠܕܐܗܐ فاصل ܡܢ ܡܕܝܢܬܐ ܕܐܪܒܝܠ ܘܚܒܝܒܬܐ ܡܢ ܓܪܒܝܐ ܕܐܬܪܢ ܚܒܝܒܐ عراق. ܕܥܪܢ ܡܢܘܟܘܢ ܩܕ ܗܡܙܡܚ ܒܘܬ ܡܠܘܐܐ ܕܐܗܐ ܚܠܩܬܢ، ܝܢ ܐܡܪܚ ܠܗ محور الحلقة، ܥܡ ܐܪܚܐ ܒܬ ܣܩܒܠܚ ܠܗ ܡܢܢ ܠܐܟܐ ܓܘ ܕܐܗܐ ܚܠܩܬܢ، ܗܘ ܕܝܠܗ ܗܠܒܬ ܓܘ ܓܓܠܐ ܐܡܪܚ ܠܗ، ܓܓܠܐ ܕܝܗ ܝܠܗ ܡܚܪܘܬܐ، ܝܢ ܐܡܪܚ ܠܗ هندسة mechatronics. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܩܒܠܚ ܒܫܝܢܐ ܥܡܘܟܘܢ ܗܠܒܬ ܚܒܪܐ ܥܙܝܙܐ ܗܘ ܕܝܠܗ ܡܚܪܐ ܐܘܓܪ ܙܝܥܐ. ܫܠܡܐ ܠܘܟ ܐܘܓܪ، ܩܕܡܬܘܟ ܒܪܝܟܬܐ. ܩܕܡܬܘܟ ܒܪܝܟܬܐ. ܐܘܦ ܩܕܡܬܘܟ ܒܪܝܟܬܐ ܐܘܓܪ ܡܝܩܪܐ. ܐܕܝܘܡ ܪܒܐ ܚܕܝܐ ܕܝܘܬ ܡܢܢ ܓܘ ܣܬܘܕܝܘ. ܒܣܝܡܬܐ، ܐܘܦ ܐܢܐ ܚܕܝܢ ܒܝܘܟܘܢ. ܒܣܝܡܐ. ܚܒܪܐ ܐܘܓܪ، ܡܢ ܩܕܡ ܡܫܪܚ ܡܒܩܪܚ ܒܘܩܪܐ ܕܗܡܫܐ ܐܢܫܐ ܥܝܕܝܐ ܐܡܪܚ ܠܗ ܝܠܝܦܚ ܠܗ. ܒܘܩܪܐ ܩܕܡܝܐ، ܐܢܐ ܓܗܐ ܩܕܡܝܬܐ ܫܡܥܝ ܒܕܐܘ ܫܡܐ، ܒܠܟܐ ܕܓܘ كواليس ܚܕܟܡܐ ܦܝܫ ܗܘܐ ܠܗ ܗܡܙܡܬܐ. ܡܘܕܝ ܝܠܗ ܐܘܐ mechatronics؟ ܡܨܬ ܝܗܒܬ ܠܢ ܚܕ ܡܢܗܪܬܐ ܒܘܬ ܕܝܗ ܐܢ ܙܚܡܬ؟ هندسة mechatronics ܡܢ، ܝܥܢܝ، أقسام ܚܕܬܐ ܝܢܐ ܓܘ هندسة، ܫܘܪܝ ܗܘܐ ܠܗ ܫܢܬܐ ܕ97، ܓܘ، ܝܥܢܝ، تابع ܩܐ كلية هندسة جامعة بغداد، ܚܪܬܐ ܫܢܬܐ ܕ2003 ܗܘܐ ܠܗ انضمام إلى كلية هندسة خوارزمي، ܗܡ تابع جامعة بغداد. ܐܘܐ قسم ܝܩܪܝ ܒܝܗ، ܝܥܢܝ، ܪܒܐ، ܝܥܢܝ، كذا تخصص، ܝܠܗ هندسة كهرباء، هندسة ميكانيك، هندسة سيطرة، اتصالات، برمجيات. فيعني ܝܠܗ تخصص متنوع، إضافة إلى ܗܕܝܘܪܐ ܝܢܐ ܒܝܗ ذكاء الاصطناعي ܘيعني ܡܢܕܝܢ̈ܐ ܕܐܬܡܬܐ ܘܗܕܟܐ ܡܢܕܝܢ̈ܐ. فܝܠܗ تخصص ܐܝܬ ܒܝܗ ܪܒܐ مجالات، حتى ܫܡܐ ܫܩܝܠܐ ܝܠܗ mechatronics، ܝܠܗ ميكانيك، إلكترونيك، كهرباء، ܝܥܢܝ كذا تخصص ܐܝܬ ܒܝܗ ܝܥܢܝ. ܪܒܐ ܣܘܕܢܐ. ܘܐܢܬ ܝܥܢܝ تدريسܬ ܝܢ ܡܠܦܢܬ ܓܘ ܕܐܘܐ قسم ܐܘܐ ܡܢܬܐ ܓܘ جامعة بغداد، ܘܝܕܥ ܠܢ ܝܘܬ ܫܩܝܠܐ براءة اختراع ܓܘ رسالة ماجستير ܕܝܘܟ، ܡܨܬ ܗܡܙܡܬ ܠܢ ܕܐܘܐ ܡܢܕܝ؟ ܐܢܐ ܝܘܢ تدريسي ܓܘ قسم، ܝܥܢܝ، هندسة mechatronics، ܒܫܢܬܐ ܕ2021 ܚܫܒܢ، 2022، ܝܥܢܝ، ܥܒܕܢ ܗܘܐ رسالة ماجستير ܕܝܝ، ܕܝܗܘܐ، ܝܥܢܝ، عن تحكم ب appliances ܕܒܝܬܐ، ܝܥܢܝ، بأجهزة ܕܒܝܬܐ من خلال ܬܚܡܢܬܐ. ܝܥܢܝ، من خلال موجات الدماغ، ال brain waves، ܘܫܩܠ ܗܘܐ ܠܝ براءة اختراع ܒܝܗ ܫܢܬܐ ܕ2023، 2024 ܝܥܢܝ. ما شاء الله، ܚܕ ܡܢܕܝ ܪܒܐ ܣܘܕܢܐ ܝܠܗ. ܚܒܪܐ ܐܘܓܪ، ܗܡܙܡ ܠܘܟ ܩܐܠܢ ܒܘܬ mechatronics. ܐܣܝܪܐ ܝܠܗ، ܡܘܕܟܪ ܠܘܟ ܩܡ ܚܕܟܡܐ ܐܣܝܪܐ ܝܠܗ ܐܡܪܚ ܠܗ برمجيات، خوارزميات، ܝܥܢܝ ܡܨܚ ܡܢܗܪܚ ܒܘܫ ܙܘܕܐ ܡܘܕܝ ܝܠܗ ܐܢ ܡܠܘܐܐ ܕܦܝܫܝ ܡܘܩܪܝܐ ܟܣܠܘܟܘܢ ܩܐ ܛܘܦܣܐ؟ ܝܥܢܝ طالب ܓܘ، ܝܥܢܝ ܓܘ كلية ܕܐܘܐ قسم ܝܩܪܐ ܪܒܐ تخصصات، ܐܡܪܢ مثلا ميكانيك ܝܩܪܐ ܡܢܕܝܢ̈ܐ ܕميكانيك اللي ܕܝܢܐ static، dynamic، theory of machine، strength of material، CAD CAM، ܝܥܢܝ ܪܒܐ ܡܢܕܝܢ̈ܐ ܐܝܬܢ بجانب الميكانيك، بجانب مثلا كهرباء أيضا ܐܝܬܠܗ ܪܒܐ مواد ܝܩܪܐ ܒܝܗ، تصميم دوائر كهربائية، تحليلها، ܪܒܐ ܡܢܕܝܢ̈ܐ، وكذلك الجانب الإلكترون أيضا ܐܝܬ، ܝܥܢܝ كذا مادة ܒܕܐܘܐ ܡܢܕܝ، ܘܗܕܝܐ ܥܒܪܗ ܒܝܗ ܡܢܕܝܢ̈ܐ الذكاء الاصطناعي، ܩܪܐ ܠܗ machine learning، deep learning، أمور اللي تخص ال robotics، ܝܥܢܝ سوالف، ܝܥܢܝ حتى ندخل بيها ال reinforcement learning، neural network، ܝܥܢܝ كذا تفاصيل يدخل بيها، اللي هي ربط ما بين التخصصات الكلاسيك، الميكانيك، كهرباء، إلكترون، مع دمجها إنه ܥܒܪܝ ܡܢ الذكاء الاصطناعي والروبوتات وال machine learning وال deep learning ܘܐܢܐ تفاصيل ܐܚܪܢܐ. أكيد، ܡܐܟ ܕܝܘܚ ܗܘܐ ܗܡܙܘܡܐ ܒܫܘܪܝܐ، ܐܡܪܚ ܒܫܘܪܝܐ ܡܢ 97، ܡܢܝܢܐ ܝܢ عدد طلاب، ܝܠܘܦ̈ܐ ܪܒܐ ܒܨܘܪܐ ܝܗܘܐ. ܫܢܬܐ ܒܫܢܬܐ ܒܙܝܕܐ ܝܗܘܐ. ܐܝܐ زيادة ܐܬܘܪܐ ܝܠܗ، ܝܢ ܐܘܐ طلب ܠܕܐܘܐ قسم ܐܬܘܪܐ ܝܠܗ بتطور تكنولوجيا؟ ܐܚܪܢܐ ܐܝܢ ܫܘܪܝ ܗܘܐ ܠܢ ܩܕܡܬܐ ܐܝܬ ܗܘܐ، ܝܥܢܝ، ܪܒܐ ܫܢ̈ܐ خريجين ܬܪܝ ܣܟܘܠܝ̈ܐ ܐܚܟܝ، ܝܥܢܝ، ܬܪܝܢ ܐܪܒܥܐ، ܚܪܬܐ ܙܝܕ ܠܗ ܗܘܐ ܠܗ 10، 16، ܝܥܢܝ، ܒܣ ܚܪܬܐ ܗܕܝܐ ܐܢܐ ܫܢ̈ܐ ܚܕܬ̈ܐ ܕܝܠܗ ܗܘܝܐ، ܝܥܢܝ، ܡܢ social media ܘܡܢ ذكاء الاصطناعي، ܘܝܠܗ، ܝܥܢܝ، ܩܨܬ ܕܐܢܫ̈ܐ ܕܝܠܗ ܒܝܗ، فܩܡ ܠܗܘܢ ܛܘܝܐ ܥܒܪܐ ܝܢܐ ܠܕܐܘܐ قسم ܪܒܐ، فܗܕܝܐ ܪܒܐ طلاب ܥܒܝܪܐ ܝܢܐ ܒܝܗ ܘܦܠܚܐ ܝܢܐ ܒܪܒܐ ܕܘܟܢ̈ܐ ܣܘܕܢ̈ܐ، ܝܥܢܝ، ܘܡܨܝܐ ܝܢܐ ܛܘܪܝ ܠܗ ܓܢܗ، ܝܥܢܝ، ܩܪܝܐ ܝܢܐ ܐܟܘ، ܝܥܢܝ، ܐܝܬ ܪܒܐ منصات برمجية، ܐܝܬ ܪܒܐ مشاريع هندسية ܗܕܝܐ حتى شركات قطاع الخاص أو قطاع العام، ܝܥܢܝ، ܦܠܚܐ ܝܢܐ ܒܝܗ، فمهندس الميكاترونكس ܡܨܝܐ ܝܠܗ ܕܝܒܕܥ، ܝܥܢܝ، بكل المجالات، لأن ܩܪܝܐ ܝܠܗ كذا تخصص، ܝܥܢܝ. فܡܨܝܐ ܝܠܗ ܦܠܚ، ܝܥܢܝ، ويقدم بكذا مجال، ܝܥܢܝ. ܡܨܚ ܐܡܪܚ ܙܝܕ ܠܗ إقبال ܠܕܐܘܐ قسم، تطور، أكيد. ܪܒܐ. ܚܒܪܐ ܐܘܓܪ، ܒܪܥܝܢܘܟ ܐܢܬ ܗܘܐ ܠܘܟ ܡܩܪܘܝܐ ܓܘ ܕܐܗܐ ܐܡܪܚ ܠܗ ܡܢܬܐ ܓܘ ܕܐܗܐ قسم. ܕܐܟܝ ܕܒܚܙܝܐ ܝܠܗ ܐܢܐ ܡܠܘܐ̈ܐ ܚܕܬ̈ܐ ܕܒܦܠܛܐ ܝܠܗ ܩܐ ܛܘܦܣܐ ܓܘ ܡܢܘ̈ܬܐ ܚܕܬ̈ܐ ܐܡܪܚ ܠܗ أقسام جديدة. ܗܘ ܕܝܠܗ ܚܕ ܡܢܗ ܐܘܐ ܡܢܬܐ ܕܐܬܝ ܡܩܪܘܝܐ ܕܓܘܗ، وإلى جانب ܐܝܬܢ ܐܢܐ ܚܕܬ̈ܐ ܕܟܐܡܪ ܠܗ، ܕܝܠܗ ܐܣܝܪܐ ܒܗܘܢܐ ܨܢܘܥܬܢܝܐ، ذكاء اصطناعي وخوارزميات، ܘܐܝܬܢ ܐܘܐ ܕܐܡܪܚ ܠܗ ܚܕ ܫܡܐ ܒܠܟܐ روبوتات. ܠܐ، ܠܐ، ܐܝܬܢ ܚܕ ܫܡܐ ܐܚܪܢܐ ܚܕܬܐ ܕܐ ܡܦܠܘܚܐ ܝܠܗ ܓܘ، ܐܡܪܚ ܠܗ ܓܘ ܫܘܕܥ̈ܐ، ܓܘ ܕܐܢܐ ܡܚܬܪܢ ܕهاكر ما هاكر ܘܐܢܐ ܡܢܕܝܢ̈ܐ. الأمن السيبراني. الأمن السيبراني. ܐܢܐ ܟܠܗ ܕܐܟܝ ܕܒܚܙܝܐ ܝܠܗ ܐܬܝ، ܝܥܢܝ، ܓܘ ܕܥܬܝܕ، ܓܘ مستقبل. ܒܗܘܝ ܠܗܘܢ ܚܕ، ܐܡܪܚ ܠܗ ܚܕ ܛܘܪܐ ܓܘ ܕܐܗܐ، ܓܘ ܟܠܢܝܘܬܐ ܟܠܗ ܠܐܟܐ ܓܘ عراق، ܒܗܘܝ ܚܕ ܫܘܠܐ ܒܪܝܐ ܚܝܠܢܐ، ܡܨܝ ܡܢܬܝ، ܕܝܠܗ ܦܠܛܐ ܡܢ ܕܐܢܐ ܟܠܢܝܘܬܐ، مثلا ܕܝܠܗ ܦܠܛܐ، تخرج ܡܢ ܕܐܢܐ، ܝܥܢܝ، ܡܢܬܝ ܓܘ ܚܝܘܬܐ ܕܝܗ، ܡܨܝ ܥܒܕܝ ܚܕ ܫܘܠܐ ܩܐ ܐܬܪܢ ܚܒܝܒܐ عراق، ܒܪܥܝܢܐ ܚܕܬܐ. ܝܥܢܝ ܐܚܢܢ ܡܐܟ ܕܐܡܪܝ جزء من منظومة، ܝܥܢܝ، ومن ضمن العراق إنه ܕܐ يواكب التطور ܕܝܠܗ ܗܘܝܐ، ܝܥܢܝ ܗܕܝ ܟܠܗ ܐܬܪ̈ܘܬܐ ܚܙܝܐ ܝܬ إنه العالم ܕܐ يتجه ܠܕܐܢܐ ܡܢܕܝܢ̈ܐ ܕܐܬܡܬܐ وذكاء الاصطناعي. فܐܚܢܢ ܝܥܢܝ ܡܐܟ ܕܐܡܪܝ ܓܪܓ إنه ܥܒܕܚ ܗܝ مواكبة ܘܫܘܪܐ ܠܢ ܡܢ ܕܐܢܐ أقسام، ܝܥܢܝ ܐܢܐ ܕܗܕܝ ܕܟܝܪܐ ܠܗܘܢ ܚܬܢ ܝܥܢܝ. فܗܘܝܐ ܝܠܗ إنه ܡܐܟ ܕܐܡܪܬ، طالب ܚܙܝܐ ܝܠܗ إنه ܕܘܢܝܐ ܐܝܟܐ ܝܠܗ ܡܛܝܬܐ وشركات ܡܘܕܝ ܝܢܐ ܦܠܚܐ، فܒܥܐ ܥܒܪ ܐܘܦ ܐܘܢ. ܒܥܐ ܥܒܪ ܘܝܠܦ ܘܚܙܐ إنه ܕܘܢܝܐ ܐܝܟܐ ܝܠܗ ܡܛܝܬܐ ܩܕ إنه يواكبهم ܝܥܢܝ. فمن ضمن ܕܐܢܐ تخصصات، إضافة إلى ܐܝܬ ܪܒܐ منصات تعليمية ܦܠܚܐ ܝܢܐ، ܐܝܬܢ مثلا مشاريع هندسية ܕܝ ܐܚܢܢ مثلا ܓܘ كلية ܕܝܢ ܐܢܐ وزميل ܡܢܝ، إبراهيم سلمان، ܥܒܝܕܚ group بحثي مستقل ܝܠܗ، ܝܥܢܝ غير ربحي ܝܠܗ، ܦܠܚܚ ܡܢ طلبة، ܚܙܝܚ مشاريع ܝܥܢܝ ܓܘ ܕܘܢܝܐ ܐܝܟܐ ܝܢܐ ܦܠܚܐ ܒܝܗ، ܚܙܝܚ قطاع عام مثلا أو خاص ܡܘܕܝ ܝܢܐ مشاكل ܕܝܗ، ܘܝܥܢܝ ܕܐ نطرح أفكار بحثية ܘܦܠܚܚ ܒܝܗ مشاريع هندسية وحتى ܥܒܕܚ مراسلة ܐܝܬܢ ܝܥܢܝ مثلا من مختبرات ܓܘ جامعات عالمية، شركات ܐܝܬܢ، ܚܙܝܚ ܡܘ ܐܝܬ ܠܗܘܢ مشاكل، ܝܥܢܝ ܓܪܘܒܚ ܐܘܦ ܐܚܢܢ ܥܒܪܚ كجزء من حل ܕܝܗ ܘܩܕܘܡܚ بحوث ܒܝܗ ܝܥܢܝ. فܗܐ ܓܪܓ ܝܥܢܝ إنه حتى نواكب ܝܥܢܝ ܐܘܐ تطور ܕܝܠܗ ܗܘܝܐ، ܓܪܓ ܐܘܦ ܐܚܢܢ ܥܒܪܚ ܓܘ ܕܐܘܐ ܝܥܢܝ، ܓܘ ܕܐܘܐ field ܝܥܢܝ، ܘܓܘܓܚ ܒܝܗ. ܝܥܢܝ ܡܨܚ ܐܡܪܚ ܐܝܬܢ تطبيق واقعي ܩܐ ܐܝܐ هندسة mechatronics ܐܕܝܘܡ ܝܘܡܐ ܠܐܟܐ ܓܘ ܐܬܪܢ؟ ܪܒܐ، ܝܥܢܝ ܐܢܐ مصانع ومعامل ܕܝܢܐ ܦܠܚܐ ܗܕܝܐ ܟܠܗ ܕܝܬܘ، ܝܥܢܝ ܗܘܝܐ ܝܠܗ توجه ܕܝܗ إلى أتمتة المصانع والمعامل. ܝܥܢܝ إضافة إلى مثلا ܐܢܐ، ܐܢ ܚܙܝܬܘܢ ܕܝܡܪ self driving اللي ܕܝܢܐ مثلا ܐܛܡܘܒܝܠܐ ܝܢ طائرات drones ܐܢܐ المسيرة، ܐܝܬ ܪܒܐ ܦܠܚܐ ܝܢܐ ܒܝܗ ܡܢ، ܝܥܢܝ السيطرة ܕܝܗ، ال control ܕܝܗ ܦܠܝܚܐ ܝܢܐ، ܐܝܬ ܒܝܗ جانب mechatronics. حتى ܐܢܐ أجهزة ܚܕܬܐ ܕܝܢܐ موجود اللي هي ܐܝܬ ܒܝܗ جانب ميكانيكي، جانب كهرباء، جانب سيطرة، فهو يدخل بها ال mechatronics ܝܥܢܝ. إضافة إلى الروبوتات اللي ܝܥܢܝ ܝܫܕܪܝ ܠܗ ܠܕܘܟܢ̈ܐ مثلا ܠܐ ܡܨܐ ܐܢܫܐ ܡܛܐ ܐܠܗ، ܕܝܗܘܐ مثلا تفكيك متفجرات، ܝܗܘܐ ܡܢܕܝܢ̈ܐ منطقة ܒܝܗ إشعاع، فܠܐ ܡܨܐ ܒܪܢܫܐ ܐܙܠ ܐܠܗ، فممكن روبوت ܒܫܕܪܐ ܠܗ ܒܕܘܟܬܐ ܕܕܐܝܢ ܝܥܢܝ. فتطبيقات ܕܝܗ ܪܒܐ ܝܢܐ ܝܥܢܝ. أكيد، ܪܒܐ ܣܘܕܢܐ ܝܠܗ ܡܢܕܝ. ܚܒܪܐ ܐܘܓܪ، ܕܐܟܝ ܕܚܙܝܐ ܝܠܗ ܡܚܪ̈ܐ ܐܡܪܚ ܠܗ المهندسين mechatronics ܦܘܠܚܢܐ ܓܘ ܕܐܗܐ، ܓܘ ܛܘܪܐ ܕܐܗܐ ܫܘܠܐ؟ ܝܥܢܝ ܡܨܝ ܩܐ ܛܘܦܣܐ ܡܨܝ ܛܘܪܝ ܐܗܐ ܫܘܠܐ، ܡܨܝ ܡܙܝܕܝ ܡܢ ܕܐܗܐ ܫܘܠܐ ܓܘ ܐܬܪܢ ܚܒܝܒܐ عراق؟ ܡܨܝ، ܐܢܝ، كلية مثل، ܝܥܢܝ، ܡܐܟ أي تخصص ܐܚܪܢܐ، ܝܗܒܐ ܠܗ ܐܢܐ ܡܢܕܝܢ̈ܐ ܕܐܡܪܚ ܠܗܘܢ ال fundamentals أو ال basics ܝܥܢܝ. ܚܪܬܐ ܦܐܫ ܐܘܢ، ܚܙܐ ܠܗ مثلا ܦܠܚ ܠܗ ܓܘ ܚܕ ܡܢܕܝ ܘܚܙܐ ܠܗ مثلا ܒܥܐ ܛܘܪ ܓܢܗ، ܐܝܬܢ ܗܕܝ ܪܒܐ منصات تعليمية ܩܕܘܡܐ ܝܢܐ إنه دورات، ܩܕܘܡܐ ܝܢܐ برمجيات، ܐܝܬܢ حتى ܐܢܐ ܡܢܕܝܢ̈ܐ ال machine learning وال deep learning والذكاء الاصطناعي، ܗܕܝ ܪܒܐ ܝܠܗ ܝܥܢܝ موجود حتى ܓܘ ܟܠ منصات تعليمية. فܡܨܐ المهندس ال mechatronics ܥܒܪ ܒܝܗ ܩܪܐ ܘܫܩܠ دورات مثلا، ܥܒܪ مشاريع هندسية ܗܕܝ ܕܝܢܐ ܗܘܝܐ كذا فترة من، ܝܥܢܝ من ܪܒܐ سواء قطاع عام أو الخاص. فتدريب، ܥܒܕ ܠܗ ܩܐ ܓܢܗ ܡܐܟ training، ܝܠܦ ܒܝܗ ܕܪܒ ܓܢܗ ܘܡܨܐ ܝܥܢܝ ܪܒܐ ܒܛܘܪ ܒܕܐܘܐ مجال ܝܥܢܝ. أكيد. ܡܨܚ ܒܩܪܚ ܒܘܬ ܐܢܝ ܫܘܚܠܦ̈ܐ، ܐܢܝ تغيرات ܕܝܢܐ ܗܘܝܐ ܒܓܠܕܘܬܐ ܒܕܐܢܝ ܫܢ̈ܐ ܐܚܪ̈ܝܐ. ܟܠ ܥܠܝܡ̈ܐ، ܟܠ شباب، ܝܥܢܝ ܡܨܝ ܥܒܕܝ مواكبة ܠܕܐܘܐ تطور، ܝܢ ܐܚܟܝ ܚܕ شريحة معينة ܕܐܝܬ ܠܗ إلمام ܒܕܐܘܐ موضوع ܡܨܝ ܥܒܕܐ مواكبة؟ ܝܥܢܝ ܐܝܢ ܟܠܝܬܐ ܝܠܗ ܐܘܢ ܒܓܢܗ إنه المهندس أو ܒܪܢܫܐ إنه ܐܘܢ ܒܥܐ ܝܠܦ ܘܡܙܕ ܡܢ ܝܘܠܦܢܐ ܕܝܗ، ܐܢ ܠܐ. ܐܢ ܒܥܐ ܝܠܦ فܐܝܬܢ ܪܒܐ ܐܘܪ̈ܚܬܐ ܝܥܢܝ. ܗܕܝܐ ܐܚܢܢ، ܝܥܢܝ ܚܙܝܐ ܝܬܘܢ ܠܐܟܐ ܩܕܡܬܐ ܝܥܢܝ، ܡܐܟ ܕܐܡܪܝ مصدر المعلومة متوفر ܝܠܗ. ܝܥܢܝ ܗܕܝܐ ܐܝ ܡܢܕܝ ܚܕ مثلا ܟܬܒ ܠܗ ܓܘ internet ܦܠܛܐ ܠܗ ܪܒܐ مصادر ܐܠܗ. سواء ܗܘܝ ܟܬܒ̈ܐ، ܗܘܝ videos، ܗܘܝ منصات تعليمية. ܦܪܒܐ ܐܝܬܢ ܐܘܪ̈ܚܬܐ ܩܐ ܡܙܝܕܬܐ ܕܡܠܦܬܐ، لكن ܟܠܝܬܐ ܝܠܗ ܠܗܘ ܐܢܫܐ إنه ܒܥܐ ܛܘܪ ܓܢܗ، حتى ܐܝܬܢ برامج التطوير، يعني أمور البرمجية ܘܗܕܟܐ ܡܢܕܝ free ܝܢܐ، ܠܐ ܝܢܐ يعني حتى ܒܙܘܙ̈ܐ، ܡܨܐ ܠܐܦ ܥܒܪ course سجل ܘيعني ܥܒܕ حتى امتحانات ܐܝܬ ܒܝܗ، certificate ܐܝܬ ܒܝܗ، ܟܠ ܡܢܕܝ يعني. ܦܐܘ ܕܒܥܐ ܠܐܦ ܘܡܙܝܕ ܝܘܠܦܢܐ ܪܒܐ ܐܝܬܢ ܐܘܪ̈ܚܬܐ يعني. أكيد، ܪܒܐ. ܚܒܪܐ ܐܘܓܪ ܚܕ ܡܠܘܐܐ ܪܒܐ ܐܢܢܩܝܐ ܕܘܙܘܬܐ ܕܐܬܐ ܝܠܗ ܠܒܠܝ. ܕܝ ܐܚܢܝ ܗܡܙܘܡܐ ܝܘܚ ܒܘܬ، ܐܡܪܚ ܠܗ ܒܘܬ ܓܓܠܐ ܕܐܬܝ ܦܠܚܐ ܓܘ ܕܝܬܐ. ܐܝܢܐ ܗܘ ܪܒܐ ܐܣܝܪܐ ܝܠܗ ܡܚ ܡܘܕܟܪܢ ܒܗܘܢܐ ܨܢܘܥܬܢܝܐ، ذكاء اصطناعي. ܐܕܝܘܡ ܝܘܡܐ ܚܙܝܐ ܝܘܚ ܪܒܐ، ܡܬܚܐ ܕܒܠܟܐ ܠܝܒܐ ܚܕܟܡܐ ܝܪ̈ܚܐ، ܚܕ ܫܢܬܐ ܒܠܟܐ ܕܠܝܒܐ. ܙܝܕ ܠܗ ܚܕ ܡܢܕܝ ܪܒܐ ܓܘܪܐ ܗܘ ܕܝܠܗ ܡܕܢܐ تطبيقات ܐܡܪܚ ܠܗ ܕذكاء اصطناعي، ܐܢ ܝܠܗ ChatGPT، ܐܢ ܝܠܗ ܕفيديو، ܐܢ ܝܠܗ ܕܪܒܐ ܡܢܕܝܢ̈ܐ. ܐܝܐ ܟܠܗ ܗܘܐ ܠܗ ܓܘ ܕܗܘ ܡܬܚܐ ܟܪܝܐ. ܒܪܥܝܢܘܟ ܐܢܬ، بما أنه ܝܠܗ اختصاصܘܟ، ܓܘ ܡܬܚܐ ܕ10 ܫܢ̈ܐ، ܒܠܟܐ 15 ܫܢ̈ܐ ܕܝܠܗ ܒܐܬܝܐ، ܡܘܕܝ ܒܬ ܡܙܝܕ ܐܗܐ ܫܘܠܐ؟ ܡܘܕܝ ܒܬ، ܡܚ ܕܐܡܪܚ، ܡܘܕܝ ܝܠܗ سلبيات ܕܡܙܝܕ ܠܗ، ܡܘܕܝ ܝܠܗ إيجابيات ܕܡܙܝܕ ܠܗ؟ ܘܡܘܚܪܬܐ ܡܘܕܝ ܝܠܗ ܐܢ ܫܘܠܢ̈ܐ ܕܡܨܐ ܩܛܥ ܠܗ ܡܢ ܒܪܢܫܐ، ܩܐ ܛܘܦܣܐ ܐܢܫܐ ܠܝܫ ܡܨܐ ܦܠܚ ܠܗ ܒܣܒܒ ܫܩܠ ܫܘܦܐ ܕܝܗ. ܐܢܬ ܡܘܕܝ ܚܙܝܐ ܝܠܗ ܝܥܢܝ؟ ܝܥܢܝ ܐܝܢ ܡܐܟ ܕܝܬ ܒܐܡܪܐ، ܓܘ ܡܬܚܐ ܟܪܝܐ تطور ܪܒܐ ܐܝܬܢ ܓܘ ܕܗܘ مجال، لأنه ܕܘܢܝܐ ܟܠܗ، ܝܥܢܝ، ܦܠܚܐ ܝܠܗ ܒܕܗܘ ܡܢܕܝ. الذكاء الاصطناعي ܝܥܢܝ ܡܐܟ ܕܐܡܪܚ إنه ܡܨܚ ܡܦܠܚ ܠܗ ܒܡܢܕܝ ܨܦܝܝ ܘܡܨܚ ܡܦܠܚ ܠܗ ܒܡܢܕܝ ܚܪܒܐ ܝܥܢܝ. ܡܢܕܝ ܚܪܒܐ ܕܝܗ ܪܒܐ ܝܠܗ ܡܙܕܝܢܐ، ܝܥܢܝ ܐܢ ܚܕ ܡܦܠܚ ܠܗ ܒܡܢܕܝܢ̈ܐ ܚܪܒܐ، ܚܙܝܐ ܝܬܘܢ تطبيقات ܕܝܢܐ ܫܟܠܐ ܒܫܩܠܝ، ܝܥܢܝ، ممكن ܦܬܐ ܕܚܕ ܐܢܫܐ، ممكن ܐܢܝ ܕܐܡܪܚ ܠܗܘܢ features ܐܚܢܢ ܕܝܢܐ، ܝܥܢܝ ܓܘ ܦܬܐ ܕشخص ممكن ܡܬܐ ܠܗܘܢ ܠܚܕ ܐܚܪܢܐ، ممكن ܡܦܠܚܝ ܩܠܐ ܕܝܗ. ܦܐܝܐ من جانب ܐܡܪܚ السلبي، من جانب الإيجابي ܠܐ، إنه ܡܨܚ يستفاد منه ܒܪܒܐ ܡܢܕܝܢ̈ܐ، مشاريع ܦܠܚܐ ܝܢܐ ܒܝܗ، ܝܥܢܝ عملاقة، أساس ܕܝܗ ܝܠܗ ذكاء اصطناعي. ܕܘܟܢ̈ܐ ܕܝܢܐ ܕܝܬ ܒܐܡܪܐ إنه ܒܫܩܠܝ، ܝܥܢܝ ܐܢܐ، ܐܝܬܢ ܚܦܝܐ ܡܢ ܫܘܠܢ̈ܐ، ܠܐ ܗܘܐ ܒܗܘܓܐ ܐܚܪܢܐ ܐܠܗ، ܐܝܢܐ، ܡܐܟ ܕܐܡܪܚ راح تفتح باب إنه ܐܝܬܢ ܪܒܐ مجالات ܐܚܪܢܐ ܒܗܘܝ. ܝܥܢܝ مثلا روبوتات ܥܕܢܐ ܕܦܠܚܝ ܚܠܝ ܐܡܪܚ ܓܘ مصانع أو معامل أو ذكاء الاصطناعي، ܗܐ ܐܝܬܢ مثلا ܐܢܫ̈ܐ ممكن ܠܐ ܡܨܝ ܦܠܚܝ ܐܚܪܢܐ ܗܘ ܫܘܠܐ ܕܥܒܕ ܠܗ روبوت. ܐܝܢܐ بالمقابل ܐܝܬܢ ܗܘ روبوت ܒܥܝܐ ܠܗ صيانة، ܒܥܝܐ ܠܗ برمجة، ܒܥܝܐ ܠܗ إدامة، ܒܥܝܐ ܠܗ ܐܟܘ، ܝܥܢܝ ܐܝܬܢ ܪܒܐ أجهزة ܒܥܝܐ ܠܗ calibration. ܦܐܝܬܢ ܝܥܢܝ ܒܙܝܕܝ ܫܘܠܢ̈ܐ ܚܕܬܐ. ܗܐ، ܐܝܬ ܫܘܠܢ̈ܐ ܒܬܠܩܝ، ܝܥܢܝ ܒܨܪܝ، ܘܐܝܬܢ ܫܘܠܢ̈ܐ ܐܚܪܢܐ ܒܗܘܝ ܚܕܬܐ، ܦܓܪܓ شباب إنه ܗܘܝ ܝܥܢܝ update، لازم إنه ܛܘܪܝ ܓܢܗ ܩܕ ܡܨܝ ܦܠܚܝ ܓܘ ܕܐܝܐ ܐܢܝ ܫܘܠܢ̈ܐ ܐܚܪܢܐ ܕܒܗܘܝ ܝܥܢܝ مستقبلا. أكيد، ܡܝܩܪܐ ܐܘܓܪ، ܐܚܢܝ ܗܘܡܙܡ ܠܢ ܪܒܐ ܒܘܬ تطور ܘتكنولوجيا. ܐܢܬ ܐܝܟ شخص متخصص ܘܝܥܢܝ ܪܒܐ مطلع ܠܕܐܢܝ تطورات ܕܝܢܐ ܗܘܝܐ ܒܕܐܘܐ مجال ܕܝܘܟ mechatronics. ܕܐܟܝ ܡܨܝ ܠܘܟ ܥܒܕܬ ربط، ܝܥܢܝ ܩܡ ܐܣܪܬ ܠܗ ܐܘܐ موضوع التطور ܒܚܕ ܡܢܕܝ ܪܒܐ كلاسيكي ܗܘ ܕܝܠܗ ܟܬܒܬܐ، خصوصا رواية. ܡܐܟ ܕܝܕܥܚ، ܒܠܟܐ ܚܙܝܢ̈ܐ ܡܘܚܒ̈ܐ ܐܣܪܝ ܠܗ ܐܘܐ ܡܢܕܝ ܗܘ ܕܝܠܗ ܡܝܩܪܐ ܐܘܓܪ ܝܠܗ ܟܬܝܒܐ ܚܕ رواية، حدث في الأول من أبريل ܒܚܫܒܢ. ܡܨܬ ܗܡܙܡܬ ܠܢ ܕܐܟܝ ܥܒܕ ܠܘܟ ܐܘܐ ربط؟ ܝܥܢܝ ܐܢܐ ܡܢ ܙܥܘܪܐ ܡܚܒܢ ܗܘܐ ܟܬܒܬܐ، ܘحتى ܐܝܬܠܝ ܝܥܢܝ ܕܦܬܪܐ ܟܬܝܒܐ ܒܝܗ قصص ܘܡܢܕܝܢ̈ܐ. ܝܥܢܝ ܫܩܝܠܢ ܐܘܐ كجانب إنه ܡܐܟ ܕܐܡܪܬ هواية، إنه ܝܥܢܝ ܟܬܒܢ ܘܩܪܢ ܗܡܫܐ ܝܥܢܝ. تخصص ܕܝܝ ܝܥܢܝ ܟܫܘܠܐ ܕܝܝ ܝܠܗ ܘܩܪܝܬܝ ܗܘܐ ܠܗ ܒܝܗ ܘقدم ܠܝ ܒܝܗ بحوث وبراءة اختراع ܘܗܕܟܐ ܡܢܕܝ. ܦܡܐܟ ܕܐܡܪܬ ܝܥܢܝ ܗܘܐ ܠܗ خطا ܕܐܡܫܝ ܒܝܗ بالتوازي ܝܥܢܝ. إنه ܐܘܐ ܡܢܕܝ ܘܐܘܐ ܡܢܕܝ. ܐܘܐ ܡܢܕܝ ܡܚܒܢܗ ܡܢ ܐܢܐ ܘܙܥܘܪܐ ܘܐܝܬܠܝ شغف ܒܝܗ ܘܩܪܝܬܝ ܗܡ ܐܢܐ ܘܫܘܠܐ ܕܝܝ ܝܥܢܝ. ܐܝܢܐ ܝܥܢܝ ܠܝܬ ربط ܒܝܢܬܗ ܒܚܙܬ، ܒܣ ܗܐ إنه ܝܥܢܝ ܗܕܝ حتى ܒܚܝܠܐ ܕܐܠܗܐ ܬܚܡܘܢܐ ܐܝܬܠܝ ܟܬܒܐ ܐܚܪܢܐ ܝܥܢܝ ܩܐ نشر. ܝܥܢܝ مستمر ܕܐܡܝܢܬ ܒܟܬܒܬܐ. ܗܐ، ܒܟܬܒܬܐ ܘܒܫܘܠܐ ܡܘܕܠܐ ܝܥܢܝ. ܚܙܚ ܩܘܪܒܐ ܥܕܢܐ ܚܕ ܦܘܠܚܢܐ ܚܕܬܐ، ܡܨܬ ܗܡܙܡܬ ܠܢ ܒܘܬ ܕܝܗ؟ ܐܝܬܠܝ رواية ܠܐ ܝܠܗ ܦܪܩܬܐ، ܗܡ ܡܢ ܦܠܚܢ ܐܠܗ ܗܠܐ. ܚܙܚ ܝܥܢܝ ܡܘܕܝ ܒܕܝܦܢ ܐܠܗ ܘܡܘ ܒܫܩܠܢ ܡܢܗ ܝܥܢܝ. ܝܥܢܝ ܒܣ ܐܝܢ ܝܠܗ عن مشاكل اجتماعية ܓܘ مجتمع العراقي ܝܥܢܝ، ܘܒܘܬ ܝܠܕ̈ܐ ܙܥܘܪ̈ܐ والتسول ܘܗܕܟܐ ܡܢܕܝ ܕܝܠܗ ܝܥܢܝ ܓܘ مجتمع ܕܝܢ. أكيد ܚܕ ܡܢܕܝ ܪܒܐ ܣܘܕܢܐ ܝܠܗ. ܚܒܪܐ ܐܘܓܪ، ܡܢ ܩܕܡ ܚܬܡܚ ܡܐܟ ܕܐܡܪܚ ܒܘܩܪܐ ܐܚܪܝܐ، ܗܪ مادام ܦܬܚ ܠܢ ܐܗܐ ܡܠܘܐܐ. ܐܝܬܠܘܟ ܚܘܒܐ ܩܐ ܛܘܦܣܐ ܟܬܒܬܐ ܕܫܥܪ̈ܐ ܝܢ ܡܚܪܐ، ܠܐ ܒܣ ܐܚܟܝ ܬܘܢܝܬܐ؟ ܠܐ، روايات ܒܣ، ܝܥܢܝ ܫܥܪܐ ܠܝܬ ܠܝ. رواية، ܬܘܢܝܬܐ. ܟܬܒܢ ܡܢܕܝܢ̈ܐ بسيط ܩܐ ܓܢܝ ܝܥܢܝ. ܐܡܪܚ ܠܗ رواية ܩܪܝܬ ܐܡܐ ܓܘ ܐܡܐ ܩܐ ܛܘܦܣܐ ܝܠܗ دوستويفسكي، ܝܠܗ ܐܢܐ ܡܐܟ ܕܐܡܪܚ ܠܗ ܡܫܡܗ̈ܐ. ܘܫܩܝܠܐ ܡܢܗ، ܡܨܚ ܐܡܪܚ ܚܕܟܡܐ ܬܚܡܢܝܬ̈ܐ، ܚܕܟܡܐ ܚܒܟܐ ܕܐܟܝ ܝܠܗ ܗܘܝܐ، ܩܨܬܐ ܕܐܟܝ ܝܠܗ ܗܘܝܐ. ܐܢܐ ܝܥܢܝ على الأكثر ܕܐܢܝ ܕܩܪܝ ܐܬܪܢ ܒܟܬܒܬܐ ܐܓܬܐ ܟܪܝܣܬܝ ܝܥܢܝ. ܣܒܒ ܐܝܢ أسلوب ܕܝܗ ܕܝ ܟܬܒܐ أسلوب بوليسي ܝܠܗ ܘܗܕܟܐ ܡܢܕܝ ܝܥܢܝ. ܘܐܢܐ حتى ܓܘ رواية ܕܝܝ حدث في الأول من أبريل ܐܝܬ ܠܝ جرائم قتل ܘبوليسي ܘܗܕܟܐ ܡܢܕܝ ܝܥܢܝ. ܦܐ ܐܬܪܢ ܪܒܐ ܩܪܝܐ ܐܓܬܐ ܟܪܝܣܬܝ، ܦܐ ܐܬܪܢ ܒܕܐܘܐ أسلوب ܝܥܢܝ ܕܝܗ. غموض وتشويق ܘܗܕܟܐ ܡܢܕܝܢ̈ܐ ܝܥܢܝ ܗܘܝ ܓܘ ܩܨܬ. ܚܒܪܐ ܐܘܓܪܬ، ܗܡ ܒܚܝܠܐ ܕܐܠܗܐ ܛܠܒܚ ܡܢܬܝܬܐ ܩܐܠܘܟ ܐܡܝܢܐܝܬ ܓܘ ܕܥܬܝܕ ܐܢ ܝܠܗ ܓܘ ܫܘܠܢ̈ܐ ܕܐܬܝ ܡܚܒܬ ܠܗܘܢ، ܡܐܟ ܕܐܡܪܚ هواية ܕܝܕܘܟ، ܓܘ ܟܬܒܬܐ ܒܚܝܠܐ ܕܐܠܗܐ ܡܛܬ ܚܕ ܫܘܝܐ ܪܡܐ ܪܡܐ ܒܚܝܠܐ ܕܐܠܗܐ، ܐܚܢܢ ܪܫܢ ܪܡܐ ܝܠܗ ܒܝܘܟ. ܘܗܪ ܗܕܟ ܓܘ ܦܘܠܚܢܘܟ ܝܢ ܐܡܪܚ ܠܗ اختصاص ܕܝܘܟ ܒܚܝܠܐ ܕܐܠܗܐ ܐܘܦ ܬܡܐ ܗܘܬ ܚܕ ܡܢܬܝܢܐ ܘܡܨܬ ܡܩܪܒܬ ܚܕ ܫܘܠܐ ܛܒܐ، ܐܢ ܝܠܗ ܩܐ ܐܬܪܐ، ܐܢ ܝܠܗ ܩܐ ܒܢܝ̈ ܐܘܡܬܢ، ܘܒܚܝܠܐ ܕܐܠܗܐ ܛܠܒܚ ܡܢܬܝܬܐ ܩܐܠܘܟ ܐܡܝܢܐܝܬ. ܗܠܒܬ ܐܕܝܘܡ ܗܠܒܬ ܒܣܝܡܐ ܪܒܐ ܪܒܐ ܩܘܒܠ ܠܘܟ ܐܗܐ ܩܪܝܬܢ ܡܢ ܓܘ ܩܢܝܬܐ. ܒܚܝܠܐ ܕܡܪܝܐ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ، ܐܟܝܕ. ܒܚܝܠܐ ܕܐܠܗܐ ܘܐܚܪܢܐ ܕܝܢ ܥܡܘܟܘܢ ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ، أكيد.